ໂອ້ຍ ລືມຖ່າຍຮູບປະ. ສະບາຍດີຍາມສວຍຈ້າພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນຈ້າ. ປ້າບົວຕຽມຕົວລົງຊ່ອງຊິໄປວັດຈ້າພີ່ນ້ອງມື້ນີ້. ພາຍກະເປົາໃໝ່ ຈ້າ ໃສ່ ນີ້ ເປີດປະເດີມງານແລກ ໄປງານວັດຈ້າ ກະເປົາໃໝ່ຂອງຄຸນພີ່ປີໃໝ່ ຊິໄປທຳບຸນສັງຄະທານຢູ່ວັດບ້ານປ້າບົວນີ້ແຫຼະຈ້າ ວັດບ້ານນາຍຈ້າພີ່ນ້ອງ ໄປຊ່ອຍເພິ່ນແຕ່ງຢູ່ຄົວກິນຈ້າພີ່ນ້ອງ ສັງຄະທານເພນຈ້າ. ໃຫ້ນ້ອງບອຍໄປສົ່ງ ປ້າບົວກໍໄປຮ່ວມນຳໝູ່ ກໍມີຜັກຫອມຜັກອີ່ຫຍັງນີ້ລະຈ້າ ນ້ຳດື່ມສາມແພັກຈ້າ ດີໂດຈອກ ໄປ ໃຜມີຫຍັງກໍເອົາໄປລວມໆໆກັນພີ່ນ້ອງ ເພື່ອຕ້ອນຮັບແຂກເພິ່ນມາຮ່ວມທຳບຸນໃນງານວັດເນາະພີ່ນ້ອງເນາະ. ໄປ ຊາວບ້ານປ້າບົວກໍໄປກັນເບິດແລ້ວລະ ເຫຼືອແຕ່ປ້າບົວ ໃຫ້ນ້ອງບອຍໄປສົ່ງ. ບໍ່ເມືອບໍ່ຈ້າ? ບໍ່ ບໍ່ໄດ້ ເຂົ້າວັດບໍ່ໄດ້ຈ້າ ຖອດອອກໂລດ ຕາມສະບາຍເນາະຈ້າ. ບໍ່ໄດ້ຢູ່ແລ້ວ ບັດນີ້ຕິກໍບໍ່ຢູ່ ຈ້າ ບໍ່ມີໃຜຢູ່. ປ້າບົວກໍໄປທຳບຸນຢູ່ວັດກ່ອນພີ່ນ້ອງ ໄປຕາມເຂົ້າວັດນຳກັນຈ້າພີ່ນ້ອງ ຮ່ວມປ້າບົວທຳບຸນ ໄປ ເຈີກັນທີ່ວັດຈ້າພີ່ນ້ອງ. ໄປບໍ່ວ່າ ໂອ້ຍ ໝູ່ໂຕລົງມານີ້ ຈ້າ ເຖິງແລ້ວຈ້າພີ່ນ້ອງ ມາ ທຳບຸນນຳກັນຈ້າ. ໄດ້ແລ້ວແມ່ ໄດ້ແລ້ວ ໄປອັນນັ້ນກ່ອນພີ່ນ້ອງ ໄປໂມ້ນ້ຳໂມ້ເງິນກ່ອນ ແລ້ວຄ່ອຍໄປ. ລະກາຍບໍ່? ຮະ? ລະກາຍບໍ່? ລະກາຍ ບໍ່ເຄີຍເຂົ້າວັດ. ເອົາບໍ່ມາ? ບໍ່ ເອົາໄປນີ້ກ່ອນ ຈະໄປໂມ້ນ້ຳກ່ອນ. ອາໂລ ເອົາ ຈັ່ງຊັ້ນແຫຼະ ຊິໄດ້ອ່ານຕໍ່ເນາະ ຜູ້ທີ່ມາກິນມາທານ ມາພົບມາໂມ້ໃນງານສັງຄະທານມື້ນີ້ເນາະ ພີ່ນ້ອງເຮົາທັງໃກ້ທັງໄກກໍກຳລັງມາເນາະ ມາຮອດມາເຖິງ ທາງນາປັງ ນາໜອງຜືເນາະ ນາຫວ້າ ນາທອງ ເອົາ ເພິ່ນກໍໄດ້ມາຮ່ວມ ມາກິນມາທານ ມາເພາະມາໂມ້ນຳເຮົາເນາະ ງານສັງຄະທານໃນມື້ນີ້. ຕໍ່ມາກໍມີຄອບຄົວແມ່ສີຖານເນາະ ນາພວກນີ້ 50,000 ກີບ ເຂົ້າສານໜຶ່ງຖົງ ນ້ຳດື່ມໜຶ່ງແພັກ. ຕໍ່ມາມີຄອບຄົວແມ່ສີແຫຼ ສູດຕັງຕູນເນາະ 20,000 ກີບ ເຂົ້າສານໜຶ່ງຖົງ. ຕໍ່ມາມີຄອບຄົວແມ່ແຕ 10,000 ກີບ ໃຫ້ນ້ອງບອຍກັບແລ້ວຈ້ະ ສ່ວນປ້າບົວກໍຊິເຂົ້າໂຮງຄົວຈ້ະ ບາດນີ້. ຕໍ່ມາມີຄອບຄົວນາງທອງສີ ນາພວກນີ້ 200 ບາດ ເອັມ 150 ໜຶ່ງແພັກ ນ້ຳດື່ມສີ່ແພັກ. ອັນນີ້ໜ້າທີ່ເພິ່ນເດີພີ່ນ້ອງ. ນາງທອງສີ ນາພວກ 200 ບາດ ເອັມ 150 ຈ້າ ມາ ໜຶ່ງແພັກ ນ້ຳດື່ມສີ່ແພັກ. ໄປເຂົ້າໂຮງຄົວນຳກັນຈ້າ ໄປ. ຜູ້ຕໍ່ມາຄອບຄົວແມ່ແລ່ນ ໂຕຕັງຕູນເນາະ ຖ້າອ່ານບໍ່ຖືກກໍຂໍໂທດຂໍອະໄພເດີເນາະ. ຊິໄປເຮືອນຄົວໂຕບໍ່ຢາຍໄມ້ນຳ. ຄອບຄົວແມ່ແລ່ນ ໂຕຕັງຕູນ ຢາຍໄມ້ນຳເອງ. ບໍ່ ຂ້ອຍຊິໄປເຮັດກິນ ເຂົ້າສານໜຶ່ງ ເອງມັກແຕ່ງຢູ່ຄົວກິນ. ຜູ້ຕໍ່ມານີ້ມີຄອບຄົວແມ່ໂອເນາະ. ໂຮງຄົວພີ່ນ້ອງ ຄອບຄົວແມ່ໂອ ນາພວກ ແມ່ນາງໂຊກນຳໜ້າມາກ່ອນພີ່ນ້ອງ ປ້າບົວມານຳຫຼັງ ແມ່ຄົວເພິ່ນຕຳກັບ ຄອບຄົວແມ່ໃຫຍ່ພຸດ ແຊບໆໆໆ ນາພວກ ນາຄຳເນາະ 60 ບາດເນາະ ແມ່ໃຫຍ່ພຸດ. ເອີຍ ບັກເລັ່ນນະ ລ້າງແລ້ວບໍ່? ແລ້ວລະ ເອົາໃຫ້ເຫັນເດີ ໄມ້ເດີ ອີກ ມັນຈະລ້າງເດີ ນາພວກເນາະ 60 ບາດ. ອ່ະ ພີ່ນ້ອງ ຊ່ອຍເພິ່ນແຕ່ງຢູ່ຄົວກິນກ່ອນເດີຈ້າ ພີ່ນ້ອງຈ້າ. ຫຼືວ່າໂຮງໝໍນ້ອຍໜຶ່ງຖົງເນາະ. ລາບປາເປັນຕາແຊບແທ້ອັນນີ້ ລາບປາ ແຊບ ລາບປາເພຍ. ເອີຍ ສີມືແມ່ໃຫຍ່ແຊບຢູ່ແລ້ວເນາະ. ນາຍປັງ 50 ບາດ ເຂົ້າສານອັນນີ້ຂອງເນາະ. ຝ່າຍລາວ. ຕໍ່ມາມີຄອບຄົວແມ່ກຸຍ ນາຍປັງ 20,000 ກີບ. ຕໍ່ມາມີຄອບຄົວແມ່ພອນ ນາຍປັງ 20,000 ກີບ ເຂົ້າສານໜຶ່ງຖົງ. ຕໍ່ມາມີຄອບຄົວແມ່ລຳດວນ ນາຍປັງ 50 ບາດ ເຂົ້າສານໜຶ່ງຖົງ. ຕໍ່ມາມີຄອບຄົວແມ່ ກະຊິປະມານນີ້ເນາະ 100 ບາດ ເຂົ້າສານໜຶ່ງຖົງ ນ້ຳດື່ມໜຶ່ງແພັກ. ຕໍ່ມາມີຄອບຄົວແມ່ຄຳນາ ເອີ ຜັກຂ້ອຍເອົາມາມື້ກີ້ບໍ່ທັນໄດ້ລ້າງໃດ ໄດ້ເຮີ້ຍພອນຫິ້ວມາຢູ່ໃສ ພວກເໜືອ 30,000 ກີບ ເຂົ້າສານໜຶ່ງຖົງ. ເອົາໄປລ້າງແລ້ວບໍ່? ຕໍ່ມາມີຄອບຄົວທ່ານຈຸແກ້ວ ໜອງດູ ກິນຫຍັງໄທ? 100 ບາດ. ເອີ ເພິ່ນມານຳແມ່ໃຫຍ່ມື້ນີ້ນະ. ແບ່ງໜ້າທີ່ກັນເຮັດພີ່ນ້ອງ ຊ່ອຍກັນ. ປ້າບົວຊິເຮັດຫຍັງນໍ? ມານຳຫຼັງກໍຊິໜຶ້ງເຂົ້ານີ້ແຫຼະເນາະ. ເອີ ມາຊ່ອຍວຽກແມ່ໃຫຍ່ເພິ່ນໜຶ້ງເຂົ້າພີ່ນ້ອງ. ມາ ເອົາຊັ້ນເທິງ ຊັ້ນເທິງ ໂຕລ່າງແລ້ວ ຊັ້ນເທິງສອງຊັ້ນນະແມ່ເບິ່ງ. ອັນນີ້ເອົາລວກໃຫ້ຂ້ອຍນີ້. ອ້າວ ຕື່ນເດ້. ມັນຊິວາງຢູ່ໃສອັນນີ້ເອື້ອຍ? ເອົາແຕ່ງຈັບໄດ້ ແຕ່ງຕັ້ງໄວ້ຊື່ໆ. ເອີ ແຕ່ງໄວ້ ບໍ່ໄດ້ເອົາກິນຢູ່ນຳ. ຕັ້ງໄວ້ຊື່ໆ. ເອີ ມັນຖືກສານເຕັມແລ້ວລູກ. ນີ້ແລ້ວຜັກມາໃສ່ໃຫ້ມັນຫຼາຍເດີ ໃສ່ເຄື່ອງໃສ່ ໃສ່ ໃສ່ຫຼາຍແລ້ວ ມັນໃສ່ມັນເຕັມໆ. ເອີ ຜັກນຳ ໃສ່ຜ້າຍັດ ເຕັມນັ້ນເລີຍບໍ່? ເອີ ໃສ່ຜ້າຍັດປູ ຫຼືໃສ່ ຜ້າຍັດປາ ຫຼາຍຢູ່ຜັກ ຜັກມັນຫຼາຍຢູ່ເດີ ຜັກອັນນີ້ຜັກມັນຫຼາຍຢູ່. ໂດຍ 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 ໃສ່ຫຼາຍໆ. ທ່ຽວໄດ້ບໍ່? ອັນນີ້ກໍຈະແມ່ນເອົາ ຕົວນັ້ນມັນແມ່ນເອົາ. ເອີ ອັນນັ້ນຫຼາຍເນາະ. ຫຼາຍເຮັດແລ້ວກໍບໍ່ຢາກລອດເດ້. ເອົາເຮີ້ຍ ເອົາເຮີ້ຍ ຜັກເຮີ້ຍ. ຫຼາຍຫຍັງ. ມັນຄົບຂ້າງແຫຼະ. ນີ້ ນີ້ ເອົາຜ້າ ຜ້ານີ້ມາໃສ່. ເກັບອອກມາລູກ ຜ້າຕົວນີ້ ເອົາມາໃສ່ອັນນີ້. ແປັບໜຶ່ງ ເອົາເຮີ້ຍ ຜັກນີ້ເຮີ້ຍ. ເຮີ້ຍ ຜັກນີ້ ເຮີ້ຍ ເຮີ້ຍ ພຸ້ນ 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 ທາງພຸ້ນເຮີ້ຍ. ເອີ ໃສ່ຫຍັງອັນນີ້ນະ? ເອີ ຮະ ເອົາຖ້ວຍເນາະ. ນີ້ນະ ຕົວມັນງາມ ພີ່ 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 ໃຄໆແດ່ ອະໄລງາມ. ແມ່ນຂ້ອຍເອົາໄປໃຊ້ອັນນີ້ນະ ບໍ່ຈັກ ເພິ່ນກໍຮ້ອນ ໄປໃຊ້ແຕງມັນຈະຊື້ ຖ້ວຍມັນບໍ່ ເອີ ເອີ ມັນມີແຕ່ຖ້ວຍ ມັນເປັນກາກຕາຢູ່ກໍແຍງເບິ່ງແລ້ວ. ມີຈານນ້ອຍ ເອີ ແລ້ວແຕ່ງມາລະ ມັນຈະມາ ມາ ມາ ແຍະເດີຈ້າ. ເອົາ ຈະເລີຍ ຈະເລີຍ ອ່ານຕໍ່ເນາະ ຜູ້ທີ່ມາເພາະມາທານ ມາກິນມາທານ ມາເພາະມາໂມນງານສັງຄະທານ ທີ່ວັດນາພວກໃກ້ເຮົານີ້ເນາະ ວັດ ຊິໃຫ້ຕົງພີ່ນ້ອງ ຕົງໄປນົກເນາະ ເພາະວ່າມັນມີສະພາບໜ້າຫຼາຍຕາພໍສົມຄວນເນາະ. ຂ້ອນຂ້າງຊິສະທ້ອນແສງແດ່ຈັກໜ້ອຍເດີພີ່ນ້ອງ ກຳລັງຊ່ອຍກັນຈັດກັນຕຽມພາເພນ ຍາດໂຍມ ຫຼືວ່າຍາດຕິພີ່ນ້ອງບ້ານໃກ້ບ້ານໄກ ມາຊ່ວຍເຫຼືອຜູ້ລະນິດລະໜ້ອຍເນາະ ເພາະວ່າເຮົາກໍເຄີຍເອີ້ນຫາ ເອີ້ນປ້າບົວເຂົ້າມາໃນໂຮງຄົວ ທາງສາທາລະນະວັດວາອາຮາມກໍໄດ້ຫຼາຍສ່ຳນີ້ເນາະ ພີ່ນ້ອງ ທາງໃກ້ທາງໄກແລ້ວເນາະ ມາຊ່ອຍ ກໍຄ່ອນຂ້າງຊິໂອນກົວແດ່ຈ້ະ ໃນງານທຳບຸນ. ມາເດີພີ່ນ້ອງ ມາທຳບຸນນຳກັນເດີຈ້າ. ເອົາຫຍັງເອື້ອຍບອກຂ້ອຍເດີ. ຮະ ບໍ່ໄດ້ຕັ້ງຄລິບ. ແມ່ດວງນະພວກເຈົ້າ 40 ບາດ ນ້ຳດື່ມໜຶ່ງແພັກ ເຂົ້າສານໜຶ່ງຖົງ ຕໍ່ມາແມ່ນາງຕົ້ນ ບ້ານກຸງສະຫວ່າງເນາະ ແມ່ຕົ້ນ ບ້ານກຸງສະຫວ່າງ ພ້ອມດ້ວຍຄອບຄົວ 120 ບາດ ນ້ຳດື່ມສອງແພັກເນາະ. ຕໍ່ມານີ້ແມ່ນາເນາະ ບ້ານນ້ອຍຕັນເນາະ 40 ບາດ. ຕໍ່ມານີ້ເຮືອນນະພວກເໜືອເນາະ ພ້ອມດ້ວຍຄອບຄົວ ນ້ຳດື່ມໜຶ່ງແພັກ ເຂົ້າສານໜຶ່ງຖົງເນາະ. ຕໍ່ມານີ້ ເດ້ເຮີ້ຍ ໂຕນີ້ເດ້ ວ່າໄປໃສ່ບໍ່ ບ້ານນາຄຳພາເນາະ ພ້ອມດ້ວຍຄອບຄົວ 10 ພັນກີບ ເຂົ້າສານໜຶ່ງຖົງ. ຕໍ່ມາພວກເໜືອເນາະ ຂ້າງນອກພີ່ນ້ອງ ຈັ່ງມາເອົາອີກ 30 ພັນກີບເນາະ. ພາເຂົ້າກໍຊິແຕ່ງ ຕໍ່ມາເນາະ ບ້ານໜອງແດງ 500,000 ກີບ ບວກອີກ 600 ບາດເນາະ ນ້ຳດື່ມ 10 ແພັກເນາະ ທາງໜອງແດງເນາະ ທາງບ້ານ ຫົວບ້ານທາງບ້ານໜອງແດງເພິ່ນເນາະ. ມີ 500,000 ກີບ ບວກອີກ 600 ບາດ ກັບນ້ຳດື່ມ 10 ແພັກເນາະ ທາງໜອງແດງ ອັນເຂົາມາໃຫ້ແລ້ວກໍໃຫ້ນົມແລ້ວ ເພິ່ນເນາະ. ຕໍ່ມາບ້ານຄຸນສະຫວ່າງ 1,000 ບາດ ບວກອີກ 100,000 ກີບ. ກະຊິມີໂຮງທານກຳລັງເລີ່ມທະຍອຍກັນມາພີ່ນ້ອງ. ໂອ້ ໄປ ເອົາ ພາກັນໄປ ຕໍ່ມາລະມາ ຊິພາພີ່ພານ້ອງໄປເບິ່ງໂຮງທານຈ້າ. ຄູບາອາຈານເນາະ ເພິ່ນກໍມາ ໂຮງທານໂຮງແລກມາ ກໍຄົນກໍຄ່ອນຂ້າງຊິຄຶກຄັກແລ້ວເນາະ. ເຮີ້ຍ ໂຕຄືເອົາຫຼາຍແທ້ເຮີ້ຍ ເຮີ້ຍ ເຊື່ອງອີກໄດ໋ ເຊື່ອງອີກ. ປ້າ ເມຍພໍ່ໃຫຍ່ບ້ານຄືເມົາແທ້ນັ້ນນະ. ຢອກໆໆໆ ຄົນນີ້ບໍ່ວ່າເດີພີ່ນ້ອງ ເປັນຄົນກັນເອງທັງນັ້ນຈ້າ. 200 ບາດເນາະ. ໂອ້ຍ ໂຮງທານ ມີກະເພາະປາເນາະ ເຈົ້າອະທິການວັດນາໜອງພູເນາະ. ປ້າ ມາເປັນໂຮງແລກ ແຈກບໍ່ຫວາດບໍ່ໄຫວຈ້າ. ຂໍກິນແດ່ພີ່ນ້ອງ. ໂຮງທານບ້ານປ້າບົວ ເພິ່ນກະຊິມີເຂົ້າຈີ່ຈ້າ ເປັນຄົນໃນກຸ່ມບ້ານປ້າບົວເອງຈ້າ. ວັດນາຄົງຄາ 125,000 ກີບເນາະ. ຈຳເພິ່ນໄດ້ບໍ່? ເພິ່ນໄປເກັບເຫັດປວກກັບປ້າບົວໄດ໋ນີ້ນະ. ແຊມ ເອື້ອຍຢາກກິນນ້ຳນະແຊມ. ນ້ຳບໍ່? ນ້ຳ ຫຍິບໃຫ້ເອື້ອຍແດ່ ນ້ຳແດງກໍໄດ້. ໂອເຄ ນີ້ເປັນໂຮງທານເພິ່ນພີ່ນ້ອງ. ປະມານນີ້ ໂຮງທານເຂົ້າຈີ່ເນາະ ແລະນ້ຳຫວານເນາະ ໂຮງທານເຂົ້າຈີ່ແລະນ້ຳຫວານ. ແມ່ໂຊກເອົາໄປໃສ ແມ່ໂຊກນະ? ລາວຜູ້ເພິ່ນປະກອບສ່ວນນຳເນາະ ເປັນປະກອບສ່ວນ ເປັນໂຮງທານ. ໂອ້ຍ ພີ່ນ້ອງ ໂຮງທານເຂົ້າຈີ່ມາສອງໂຮງພ້ອມກັນເນາະ ເພິ່ນຊິມີມາຈ້າ ຈັກໜ້ອຍກໍຊິມີທະຍອຍມາເລື້ອຍໆລະມັ້ງ. ຄົນຄຶກຄັກຄຶກຄັກ ເອີ້ນນ້ຳຈ້າ. ເຮົາອອກຕົນນອກເມືອງ ເຂົ້າມາຮ່ວມທຳບຸນທຳທານມື້ນີ້ ຂໍໃຫ້ມີສຸຂະພາບເຂັ້ມແຂງເດີ ທຸກຜູ້ທຸກຄົນເນາະ. ບໍ່ຄ່ອຍເປັນລະບຽບປານໃດເດີ ຢ່າດຣາມາເດີພີ່ນ້ອງເດີ. ເອົາ ສຳລັບໂຮງທານເຂົ້າປຸ້ນ ຈັ່ງໃດເພິ່ນກໍແຈກຟຣີຢູ່ແລ້ວພີ່ນ້ອງ. ມີທ່ານໄປເນາະ ແລະນາງບຸນ. ເຮີ້ຍ ເຮີ້ຍ ອັນຖ້າກ່ອນແປັບໜຶ່ງ. ທ່ານໄປ ແລະນາງບຸນເນາະ. ອັນກັນຈະເອົາໄປພຸ້ນເດີ. ບັນຍາກາດໃນງານກະຊິປະມານນີ້ລະພີ່ນ້ອງ ຄົນກະບໍ່ຄ່ອຍຫຼາຍປານໃດ ເພາະວ່າເພິ່ນກະຊິມີການມີງານຫຼາຍໝ່ອງຫຼາຍບ່ອນ ເພິ່ນວ່າ ສ່ວນເຖົ້າແກ່ຢູ່ເທິງ. ບໍ່ຄ່ອຍຄຶກຄັກປານໃດພີ່ນ້ອງເອີຍ. ຄົນກໍບໍ່ຄ່ອຍຫຼາຍປານໃດ. ມາຮ່ວມທຳບຸນນຳກັນເດີພີ່ນ້ອງເດີ. ໃກ້ແລ້ວ ໃກ້ຊິເສັດພິທີແລ້ວ ເຫຼືອແຕ່ຖວາຍພາເຂົ້າເພນ ກໍຖືວ່າຈົບພິທີເນາະພີ່ນ້ອງ. ປ້າບົວກໍຊິກັບບ້ານກັບຊ່ອງຈ້າ. ໃຊ້ຂອງຝາກໄອ້ໂຊກນະ ກໍຈີ. ບໍລິເວນຮອບໆວັດພີ່ນ້ອງ ກໍຍັງບໍ່ທັນໄດ້ຮຽບຮ້ອຍນະ ແຕ່ວັດກະຍັງຄົງອັນສະພາບເກົ່າໆເດີມໆຢູ່ພີ່ນ້ອງ. ໂດຍ ພີ່ນ້ອງ ປ້າບົວກໍຊິເກັບພາບບັນຍາກາດການເຂົ້າວັດທຳບຸນສັງຄະທານບ້ານປ້າບົວໄວ້ສ່ຳນີ້ລະເດີຈ້າ. ຂອບຄຸນ ຂອບຄຸນພີ່ນ້ອງທີ່ເຂົ້າມາໃຫ້ກຳລັງໃຈ ຂອບຄຸນ ຂອບຄຸນທີ່ເຂົ້າ ຂອບຄຸນທຸກການຕິດຕາມ ຂອບຄຸນທຸກຄອມເມັນເດີພີ່ນ້ອງຈ້າ ທີ່ເຂົ້າມາເວົ້າເຂົ້າມາຄຸຍກັບປ້າບົວຈ້າ. ຂອບຄຸນທີ່ບໍ່ຂ້າມໂຄສະນາປ້າບົວລະຈ້າ. ໄປລະຈ້າ ປ້າບົວກໍເວົ້າເກີະໆໆ ມັນອົນກັນກັບສຽງດົນຕີເພິ່ນພີ່ນ້ອງ. ໄປລະຈ້າ ສະບາຍດີ ສະບາຍດີຈ້າ. ໂອ້ ນັ່ງຫວີພາເຂົ້າ ລໍຮອດເວລາຖວາຍອັນພະ ວາບວິບວາບວິບພີ່ນ້ອງ.